ມາອັບເດດນ້ອງໝູທີ່ຄລອດເມື່ອວານພີ່ນ້ອງ. ມື້ນີ້ຄົບ 24 ຊົ່ວໂມງພໍດີພີ່ນ້ອງ. ເມື່ອວານນີ້ນ້ອງໝູນີ້ຄລອດປະມານນີ້ເນາະ, ກະມື້ນີ້ມາອັບເດດໃຫ້ພີ່ນ້ອງໄດ້ເບິ່ງກັນ. ເປັນນ້ອງໝູ ລຽກວ່າຄອກແລກທ້ອງແລກພີ່ນ້ອງນະ, ລ່າເລີງພີ່ນ້ອງ. ໝູປ່າລູກປະສົມນະ ແຕ່ວ່າສາຍພັນພັດທະນາ ສີສັນກະອອກໄປທາງແມ່ ແມ່ກະດ່າງ ພໍ່ກະດ່າງພີ່ນ້ອງ. ກະນີ້ ໂຕທີ່ກຳລັງຍ່າງຫັນໜ້າໄປນີ້ໄດ້ໄປພໍ່ ພໍ່ສີອອກລາຍດຳນະ ແມ່ກະສີປະມານນີ້ພີ່ນ້ອງ. ກະເປັນແມ່ໝູທ້ອງສາວ. ມື້ນີ້ກະໃຫ້ກິນອາຫານ ຮຽກວ່າເປັນອາຫານລົດຕົ້ນທຶນພີ່ນ້ອງ, ອາຫານເສີມຍອດກະຖິນ. ຊຶ່ງຕອນນີ້ນະ ລະດູຝົນເຕັມໂຕພີ່ນ້ອງ, ຍອດກະຖິນນີ້ຖືວ່າຫຼາຍ ແລ້ວກະຕອບໂຈດໃນການລ້ຽງໝູ ໂດຍສະເພາະໝູປ່າພັນລູກປະສົມນີ້ນະ. ພີ່ນ້ອງທ່ານໃດທີ່ລ້ຽງໝູປ່າລູກປະສົມນີ້ ສາມາດໃຫ້ກິນອາຫານໄດ້ຫຼາກຫຼາຍ ເຊັ່ນ ຕົ້ນກ້ວຍ, ຍອດກະຖິນ ຫຼື ຜັກບຸ້ງ ແລະ ອື່ນໆ. ສຳລັບຜົມນີ້ໃຫ້ກິນອາຫານໝັກຈີດເປັນຫຼັກນະ, ແຕ່ວ່າອາຫານເສີມນີ້ກໍໃຫ້ກິນພວກຮຳແດ່ ຕົ້ນກ້ວຍ, ຍອດກະຖິນ ແລະ ອື່ນໆ ເຊັ່ນ ຜັກບຸ້ງ ເປັນຕົ້ນ. ມື້ນີ້ມາໃຫ້ກິນຍອດກະຖິນເນາະ, ຮຽກວ່າເປັນອາຫານທີ່ຫາງ່າຍພີ່ນ້ອງ, ຊຶ່ງຫຼາຍນະ ແຕ່ລະພື້ນທີ່ນີ້ ຕາມຂອບຖະໜົນຫົນທາງ ຫຼື ສວນລົກລ້າງວ່າງເປົ່ານີ້ ທຸກພື້ນທີ່ນີ້ ເທົ່າທີ່ຜົມໄປເຫັນມານີ້ຫຼາຍນະ, ໃນແນວຂອບທາງຫຼວງນີ້ກໍມີ. ແຕ່ວ່າການທີ່ເຮົາເກັບກະຖິນມາໃຫ້ໝູກິນ ຫຼື ຜັກບຸ້ງນີ້ ເຮົາກໍຕ້ອງເບິ່ງນະຄັບ ວ່າມັນມີພວກສານເຄມີປົນເປື້ອນບໍ່ ເຊັ່ນ ອາດຈະມີການສີດພົ່ນຢາຂ້າຫຍ້ານະ, ອາດຈະມີປອມປົນມາ ບາງພື້ນທີ່ກໍຕ້ອງລະວັງພີ່ນ້ອງ. ສ່ວນຂອງຜົມບໍ່ມີພີ່ນ້ອງ. ການທີ່ເຮົາຈະໄປເກັບພວກຍອດກະຖິນນຳລິມທາງ ເຮົາກໍຕ້ອງເບິ່ງນຳວ່າເພິ່ນມີການສີດພົ່ນຢາຂ້າຫຍ້າໃກ້ຄຽງບໍ່. ຖ້າມີ ເຮົາບໍ່ຄວນເກັບມາໃຫ້ໝູກິນ ເພາະວ່າອາດຈະເກີດຜົນກະທົບກັບໝູໄດ້ນະ. ກໍເປັນການອັບເດດນະ ນ້ອງໝູທີ່ອາຍຸໄດ້ 24 ຊົ່ວໂມງພີ່ນ້ອງ, ເປັນນ້ອງໝູທີ່ກຳລັງອອກນະ. ເມື່ອວານນີ້ອອກປະມານນີ້ ຜົມທຳຄລອດເອງ. ເມື່ອວານອອກຫ້າໂຕພີ່ນ້ອງ, ແຕ່ວ່າໂຕໜຶ່ງເພິ່ນຕຸຍແລ້ວ ເພິ່ນບໍ່ສົມບູນນະ, ລຽກວ່າອອກມາຕຸຍເລີຍ, ກໍເຫຼືອສີ່ໂຕພີ່ນ້ອງ. ສີ່ໂຕນີ້ເທົ່າທີ່ຜົມຄຳນວນເມື່ອວານ ຜົມເບິ່ງແລ້ວວ່າແມ່ນໂຕຜູ້ສອງເມຍສອງ, ແຕ່ວ່າເບິ່ງໃຫ້ຊັດແລ້ວມື້ນີ້ເປັນໂຕຜູ້ສາມໂຕ ໂຕເມຍໂຕໜຶ່ງ, ກໍຖືວ່າບໍ່ເປັນຫຍັງພີ່ນ້ອງ. ກໍຊິຄອດມາໂຕຜູ້ ຫຼື ໂຕແມ່ກໍຊ່າງ ຖືວ່າດີເບິດລະ. ແຕ່ວ່າຖ້າການສະສົມແມ່ພັນນີ້ກໍມັນອາດຈະລ່າຊ້າ, ແຕ່ຖ້າວ່າຢ່າງແມ່ດຳນະ ແມ່ດຳນີ້ອອກລູກມາຫ້າໂຕພີ່ນ້ອງ, ມີແຕ່ໂຕແມ່ທັງເບິດເລີຍ. ນີ້ ດຽວຜົມພາພີ່ນ້ອງໄປເບິ່ງເດີ. ນີ້ເຈົ້າແມ່ດຳໃຫ້ລູກຫ້າໂຕຄືກັນພີ່ນ້ອງ, ມີແຕ່ເພດເມຍທັງເບິດເລີຍ. ອາຍຸເຂົາໄດ້ 6 ວັນນີ້ນະ, ຮຽກວ່າເກືອບຄົບ 1 ອາທິດນະ. ກໍຮຽກວ່າພຸ່ງນີ້ລະຈະຄົບ 7 ວັນພີ່ນ້ອງ, ຮ່າງກາຍແຂງແຮງສົມບູນນະ. ນີ້ເປັນລູກໝູທ້ອງແລກຄືກັນນະ, ອອກໄລ່ໆກັນເລີຍ. ກໍປົກກະຕິຂອງເພິ່ນກໍຊິຢອກກັນນະ. ນີ້ເປັນອີ່ຫຍັງທີ່ເບິ່ງແລ້ວໜ້າຮັກພໍສົມຄວນເນາະ, ກໍໃຫ້ກິນຍອດກະຖິນຄືກັນ. ສ່ວນໝູທີ່ຄລອດລູກໃໝ່ນະ ພີ່ນ້ອງ ຖ້າຢາກໃຫ້ນ້ຳນົມເພິ່ນດີນີ້ ໃຫ້ກິນຫົວປີພີ່ນ້ອງ, ໃຫ້ກິນຫົວປີນະ ມື້ລະຫົວ ຫຼື ຖ້າມີຫຼາຍກໍເອົາສັກເຊົ້າແລງກໍໄດ້ນະ. ໃຫ້ ຫ້ກິນເຊົ້າຫົວແລງຫົວ ເພື່ອບຳລຸງນ້ຳນົມ ຮຽກວ່າກະຕຸ້ນໃຫ້ນ້ຳນົມເພິ່ນອອກນະ. ສຳລັບທ່ານໃດທີ່ລ້ຽງໝູນະ ກໍລອງເຮັດເບິ່ງພີ່ນ້ອງ. ສ່ວນນ້ອງໝູນີ້ ຖ້າພີ່ນ້ອງລ້ຽງລູກນ້ອຍນີ້ ໃນກໍລະນີທີ່ຊື້ລູກໝູນ້ອຍເພິ່ນໄປລ້ຽງ ອາດຈະຕ້ອງໃຊ້ເວລາດົນນະ ແຕ່ວ່າຖ້າຢາກລ້ຽງໃຫ້ໄດ້ ຮຽກວ່າກະຊັບເວລາ ກໍຊື້ໝູທີ່ພ້ອມປະສົມພັນໄປເລີຍກໍໄດ້ນະ ມັນໄວນະພີ່ນ້ອງ ຫຼືຊື້ໝູທີ່ເພິ່ນປະສົມພັນແລ້ວກໍໄດ້ໄປ ເຮົາໄປລ້ຽງຈັກເດືອນສອງເດືອນມັນອອກ ກໍມັນຈະໄດ້ນ້ອງໝູ ຈະໄດ້ເຫັນເຈົ້ານ້ອງໝູໄວຂຶ້ນນະ. ອັນນີ້ເປັນການແນະນຳພີ່ນ້ອງ ຖ້າພີ່ນ້ອງຢາກລ້ຽງສ້າງອາຊີບ ສ້າງລາຍໄດ້ໃນໄລຍະຍາວ ກໍຕ້ອງສະສົມແມ່ພັນ ເອົາທີ່ເຮົາສະດວກ ເອົາທີ່ເຮົາໄຫວນະ. ຊຶ່ງຜົມເອງກໍຊິສະສົມແມ່ພັນໄປເລື້ອຍໆນະ ຊຶ່ງບໍ່ກາຣັນຕີວ່າຈະຕ້ອງເທົ່ານັ້ນເທົ່ານີ້ນະ ເອົາທີ່ມັນໄຫວນະ. ສຳລັບມື້ນີ້ຜົມກະເສດພາເພີນພີ່ນ້ອງ ກໍຈະຂໍລົງຄລິບໄວ້ແຕ່ພຽງເທົ່ານີ້ກ່ອນ ພົບກັນໃໝ່ໃນຄລິບໜ້າ. ບາຍບາຍ ສະຫວັດດີຄັບ.